ཇུ་ལེ། ལ་དྭགས་པ་མི་མང་ཚང་མ་ཇུ་ལེ། དེ་ནས་ང་ཚེ་རིང་ཕུན་ཚོགས་ཀན་ཝེ་ནར་ཨམ་ཨཱདྨི་པར་ཊི་ཡུ་ཊི་ལ་དྭགས། དེ་ཉེ་ཞང་ཚང་མ་རྒྱུས་ཡིན་ནོག། དེ་ནས་ང་ཏང་རིས་དུས་ཉེ་མའི་དུན་ལ་དེ་ང་ཏང་ཨམ་ཨཱདྨི་པར་ཊི་ལོན་ཆ་ཅོས་ཏེ་ནོག། དེ་ནས་ཨམ་ཨཱདྨི་པར་ཊི་ལོན་ཆ་ཅོ་ཅེས་པི་ཀ་མི་གུན་ང་ཏང་ལ་དྭགས་སི་མི་གུན་ཀོང་རེས་པ་གུན་ནི་ཀ་མ་པ་རེ་ཤན་སོང་སྟེ། དེ་ནས་ཁོང་ཕིངས་ཏེ་ནོག། 2014 ནི་ནང་ཁོང་བོཊ་མི་དེ་པབ་ལིག་ནས། དེ་ནས་བི་ཇེ་པི་ཡོངས་ཏེ་ནོག། དེ་ནས་བི་ཇེ་པི་ཡོང་ཅེས་སི་ཀ་བི་ཇེ་པི་ཁོང་ངི་སང་ལི་ལོ་ལྔའི་ནང་ལས་མ་ནེ་མ་ཅོ་ཨ། ལས་རྒྱལ་ལ་མ་ཅོས་པ་མི་ཚང་མ་མ་པ་རེ་ཤན་འདུག་ག། དེ་ནས་ཁ་སྐར་དག་ས་ང་ཏང་རི་སེན་ལི་ང་ཏང་ཧིལ་ཀོན་སིལ་ལི་ཅེར་མེན་ནོ་ནོ་རྒྱལ་དབང་རྒྱལ་ཁྱེར་ཏེ་ན་ང་ཏང་ཁོང་དོན་རྩ་མ་གྲུབ་ལས་མ་གྲུབ་པ་ལེབ་ཊེ་ནེན་གོ་ཝར་ནར་རི་ཨོ་ཕིས་སི་ཀ་སོང་སྟེ་དྷར་ན་བཏང་དགོས། དེ་ང་ཏང་ཡོ་སང་སྐྱོ་མེད་ཅང་མི་རག། དེ་ནས་དེའོ་མེད་ཅེས་པའི་བཞག་སྟེ་ང་ཏང་ཨམ་ཨཱདྨི་པར་ཊི་ང་ཡ་སོ་མ་ཡོང་ཅེས་པི་ཀ་ལ་དྭགས་སི་མི་མང་གུན་ནི་མ་བཀྲ་ཤིས་བདེ་ལེགས་གང་ཞུ་ཞུས། དེ་ནས་ཁ་སྐར་ཨམ་ཨཱདྨི་པར་ཊི་ང་ཏང་ལ་དྭགས་པ་ཚང་མ་མཁྱེན་མཁྱེན་པ་ནོག། ལྡི་ལི་ནང་ཁོང་ནི་གསུམ་པ་ཨི་ལེག་ཤན་དྲག་སྟེ་ཁོང་ནི་ཟུག་ལས་དྲག་པོ་རྒྱལ་ལ་ཅོས་མཁན་པོ་སི་རིབ་རྒྱ་གར་གང་པོ་མེན་འཇིག་རྟེན་གང་པོའི་ནང་ཁོང་ཨ་ཅི་ག་ཀྱག་ཏ་རིཕ་ཡོད་ཀྱག། ཁོང་ནི་ཟུག་ལས་དྲག་པོ་ཅོ་ཅེས་པི་ཀ། དེ་ནས་ང་ཡ་ཁྱེར་ཏེ་ནང་དག་ས་ང་ཏང་ད་ཨི་ལེག་ཤན་སླེབས་ཏེ་ནོག། ཨི་ལེག་ཤན་ནི་ནང་ང་ཡ་པུ་ར་པར་ཊི་སི་པེཊ་ཅོ་ཅེས་ནས། དེ་ནས་དེ་ནང་ཁ་སྐར་ང་ཡ་མུ་དཱ་ཁྱེར་ཏེ་ནང་དང་པོ་ཁོ་རང་ཁྱེར་ཏེ་ནང་ང་ཏང་ལ་དྭགས་སི་སེཕ་ཊི་ཟེར་ན་ཡ་ནི་སྲུང་སྐྱོབ་པོ་ང་ཏང་སིགས་ཤེ་ཌུལ་དགོས་ཤེས་ཟེར་ནོག། དེ་ཀ་ང་ཡ་པུ་ར་ཟོར་ཡིན་གོ་མ་ནེ་ཕར་ལ། དེ་ནས་སིགས་ཤེ་ཌུལ་ལི་ནང་ཉེ་ཞང་ཚང་མ་རྒྱུས་ཡིན་ནོག། ང་ཏང་ས་ཀྱད་དི་ཐོག་ན་དེ་ནས་ང་ཏང་ཕྲུ་གུ་ལ་ཇོབ་བི་ཐོག་ན་ཡ་ནི་དེའོ་མན་པ་ང་ཏང་ཧིལ་ཀོན་སིལ་ལ་ཨེམ་པ་ཝར་མེནཊ་ཆ་ཅེས་དེ་ཚང་མའི་ང་ཏང་རྒྱལ་ལ་སྲུང་སྐྱོབ་ཡོད་མཁན་པི་ཀ་ང་ཏང་དེའོ་ནོག། སྲུང་སྐྱོབ་པི་དེ་ཕི་ཡ་ང་ཡ་ཌི་མཱནཌ་ཡིན་ནོག། ང་ཡ་པ་ར་ཡོ་རི་ཊི་ཀ་ནོག། དེའོ་མན་པ་ང་ཡ་པར་ཊི་ཕྱོགས་ནས་ཁྱེར་ཏེ་ན་ང་ཡ་ཨེ་ཇེན་ཌ་པབ་ལིག་གི་ནང་ཨེ་ཇེན་ཌ་དང་པོ་ཁྱེར་ཏེ་ན་ང་ཏང་ཨེ་ཇུ་ཀེ་ཤན་ཡ་ནི་ཡོན་ཏན་ནི་ཀ། དེ་ང་ཏང་ཡོན་ཏན་དག་ས་ཡོད་དེ་ནོག། ད་ཡོན་ཏན་ཡོད་ཅེས་པོ་ང་ཏང་དུས་ཤིག་ག་ང་ཏང་ཡོན་ཏན་མེད་ཀྱག། དང་དེ་རིང་ཡོན་ཏན་ཡོད་ཀྱག། ཧར་སྐུལ་མང་པོ་ནོག། ཧར་ཅི་ཟེར་ནོག། དེ་ནི་ཡོན་ཏན་ནི་ནང་ང་ཡ་སྐུལ་ཨབ་གྲེཌ་ཅོས་ཏེ། ཕྲུ་གུ་ལ་ཀོ་ལི་ཊི་ཨེ་ཇུ་ཀེ་ཤན། དག་ས་ང་ཏང་ཕྲུ་གུ་མང་པོ་སིལ་ལེ་ནང་ཕི་ལོག་ཀུན་ལ་ཀམ་པི་ཊི་ཤན་ཅོ་ཅེས་ཉན་ན་མ་ནོག། དེ་ནི་ང་ཏང་ཀོ་ལི་ཊི་ཨེ་ཇུ་ཀེ་ཤན་བཏང་པ་ཁོང་ང་ཕི་ལོག་ག་གང་བོ་ཞིག་ཡང་ཆ་ནང་ཀམ་པི་ཊི་ཤན་ཅོ་ཉན་ན་ནོག། ཁོང་ན་མང་སྟོབས་མང་པོ་ཡོང་ཅེས་ནོག། ཇུ་རད་མང་པོ་ཡོང་ཅེས་ནོག། དེ་ནི་དེའོ་མན་པ་ཨེ་ཇུ་ཀེ་ཤན་ནི་ནང་ང་ལྡི་ལི་གོ་ཝར་མེནཊ་ནི་ཀ་ཟུག་ཁོང་ནི་སེམས་སྐྱིད་དི་པྲོ་གྲམ་ཅིག་ཅོས་ཀྱག། ཀ་བོ་ང་ཏང་རྒྱལ་བ་རིན་པོ་ཆེ་བཞུགས་ཏེ་ཁོང་ལ་བཀའ་སློབ་སལ་ཏེ། དེ་ནས་ཧེ་པི་ནེས་པྲོ་གྲམ་པི་ནང་དེ་ནས་ཁོང་ནི་སྐུལ་ལི་ནང་གན་ཊ་1་ལབ་པ་ནོག་ཅོ་ནོག། དེ་ནང་གན་ཊ་1་པི་ནང་ཁོང་སྒོམ་རྒྱབ་ཅེས་ཡ་ནི་མེ་ཌི་ཊེ་ཤན། དེའོ་མན་པ་ང་ཏང་པོ་ཟི་ཊིབ་ཐིང་ཀིང་ཡ་ནི་བསམ་པ་རྒྱལ་ལ་བཏང་ཅེས། དེ་ནས་ང་ཏང་ཨེ་ཊི་ཀེཊ་ཡ་ནི་ཨེ་ཁ་ལག་ཀ་ཟུག་ང་ཏང་ཆེ་ཆུང་ཚང་མ་ཨེ་ཛ་ཅོ་ཅེས་དེ་ཚང་མ་ལབ་པ་ནོག། དེའོ་ལབ་པ། དེ་ནས་དེ་མི་གུན་དེ་ཕྲུ་གུ་གུན་ཁྱེར་ཏེ་ནང་མ་བསམ་པ་རྒྱལ་ལ་བཏང་ཁྱུད་མཁན། དེ་ནས་ཁྱུད་ཅན། དེ་ནས་ཁོང་ག་ལད་བསམ་པ་བཏང་མི་ཉན་ཅེས། དེའོ་སོང་པ་སང་ང་ཏང་དེའོ་མན་པ་དེ་ཕྲུ་གུ་ནི་ནང་ང་ཏང་དྲང་པོ་ནང་ག་ལད་ས་ཡི་ནང་ག་ལད་དེ་ཁོང་ང་དེའོའང་ཤེས་ས་ནོག། དེ་ནས་དེའོ་སོང་པ་སང་ང་ཏང་དག་ས་ང་ཏང་སྔན་མའི་དུས་ལ་ཟེར་ཅན་དག་ས་དང་དེ་རིང་ང་ཏང་མི་གུན་མཛེས་མ་མི་ནུག། དེའོ་མ་ཁག་པེག་འདུག་ག། སྔན་མའི་དུས་ལ་ང་ཏང་ཟེར་ཅན་མི་གི་ག་ལད་ཅིག་ལས་ཤིག་ཅོ་ན་ཆོས་ཨི་ཟུག་ཟེར་ཅན་གི་ཁོས་ཆོས་འཇིག་རྟེན་སྤངས་ཏེ་ལས་ཅོ་རུག་ཟེར་ཅན། དག་ས་ང་ཏང་མི་གུན་ལ་མོ་རལ་ཨེ་ཇུ་ཀེ་ཤན་མེད་པ་སང་ཨེ་ཐིགས་མེད་པ་སང་ང་ཏང་མི་མང་པོ་གི་ནང་ག་ལད་ཅོ་ཅེས་ལ་མཛེས་མ་མི་རུག་ག། དེ་ནས་ཀ་ཕྲུ་གུ་ལ་ང་ཏང་ཨི་ཟུག་ཡོན་ཏན་རྒྱལ་ལ་བཏང་། ཁོང་ལ་བསམ་པ་རྒྱལ་ལ་བཏང་ཅེས། ཁོང་ལ་སྒོམ་རྒྱབ་ཅེས། དེ་ནས་ཁོང་ཨེ་ཊི་ཀེཊ་ཡ་ནི་ཨེ་ཁ་ལག་རྒྱལ་ལ་ལབ་ན་ཀ་ཏོ་ཐག་ཆོད་དེ་དེ་ཕྲུ་གུ་ནི་ག་ལད་ཅོ་ཅེས་མ་ནོག། ཁོང་ནི་རྫུན་བཏང་ཅེས་མ་ནོག། ཁོང་ལ་ག་ལད་ཅོ་ཅེས་མ་ནོག། ཨ་གར་ང་ཏང་མི་གུན་ནི་ནང་ཨི་ཙམ་ཁྱུད་ཡོང་ན་རྫུན་མི་བཏང་མཁན་ལས་རྒྱལ་ལ་ཅོ་མཁན་བསམ་པ་རྒྱལ་ལ་བཏང་མཁན་དེའོ་ང་ཏང་སོ་སའི་ཊི་ཕི་ཡ་མ་ཨེ་སེཊ་ཆེན་མོ་ཡིན་ནོག། དེ་ནས་ཨེ་ཇུ་ཀེ་ཤན་ཨི་ཀ་ང་ཡ་ནམ་བར་1་ཨི་ཀ་པ་ར་ཡོ་རི་ཊི་ཀ་ང་ཡ་ཨེ་ཇེན་ཌ་ནོག། ནམ་བར་2་ཨི་ཀ་ཁྱེར་ཏེ་ན་ང་ཏང་ཀ་རབ་ཤན་མེད་མཁན་ཅོ་ཅེས། ཕུགས་སོབ་ང་ཏང་ཟ་ནོག། ད་པེ་ནེ་ཟ་ནོག། ང་ཏང་མི་གུན་ནི་ལས་ཅོ་ཅེས་ལ། དེའོ་ཁྱེར་ཏེ་ནང་མེད་མཁན་ཅོ་ཅེས་ལ། དེ་ནས་ང་ཏང་ལྡི་ལི་གོ་ཝར་མེནཊ་ནི་ནང་ང་དག་ས་ཁོང་ནི་40སྣ་འདུག་ག། ཀ་བོ་ང་ཏང་ཨི་ཀ་ཀ་སར་ཊི་ཕི་ཀེཊ་ཅིག་དགོས་ས་འགྲོ། ཡ་ང་ཏང་སི་ཊེཊ་སབ་ཇེཀ་ཅིག་དགོས་ས་འགྲོ། ཌྲའི་ཝིང་ལའི་སེན་སི་ཅིག་དགོས་ས་འགྲོ། རེ་ཤན་ཀར་ཅིག་དགོས་ས་འགྲོ། བིཇ་ལི་ཀ་ནེག་ཤན་ཅིག་དགོས་ས་འགྲོ། དེ་ཙོགས་པོ་སྣ་40འི་ཀ་ཁོང་ནི་པུ་ར་ཅིག་ག་བཏང་འདུག་བ་ཀི་ཨེབ་ལའི་བཅོས་པ་ཞག་མ་བདུན་ནི་སྟིང་ན་དེ་སར་ཊི་ཕི་ཀེཊ་དེ་ཅ་ལག་ཚང་མ་ཁང་པ་ནང་ང་སྐྱལ་ལ་ད་སྐྱལ་ཁྱེར་འདུག་བ། དེ་ནས་དེ་ཙོགས་དེ་ཟུག་ག་ལས་བཅོ་ཉན་ན་ད་དུང་ང་ཏང་ཀ་རབ་ཤན་ཅིག་ཅིག་མ་ནས་དེ་ཡང་ནས་མང་པོ་ཐག་ཆོད་དེ་བུད་ཆ་ཅེས་ད། དེ་བོ་མན་པ་ཀ་རབ་ཤན་མན་པ་དེ་ནས་ང་ཏང་ཧེལ་ཐི་ནོག་ང་ཏང་སྨན་རྩིས་ཁང་ཐོག་ག་དེ་ནས་ལྡི་ལི་གོ་མེན་ནི་དག་ས་ཙམ་ཞིག་ཧོས་པི་ཊལ་ཡོད་དེ་ཚང་མ་ཨབ་གྲེ་ཌ་བཅོས་ཏེ་དེ་ཚང་མ་རྒྱལ་ལ་བཅོས་ཏེ་དེ་ནས་ཧོས་པི་ཊལ་ཚང་མའི་ནང་ཙམ་ཞིག་པེ་ཤན་ཡོང་ང་ང་ཏང་ན་མི་པེ་ཤན་ཡོང་མཁན་ཚང་མ་ན་ཨ་ཀ་དེ་ཀུན་ལ་སྨན་ནང་ཅི་ཚང་མ་ཆོན་ལ་བཏང་ནོག་ཕི་རི་བཏང་ནོག་ཧོས་པི་ཊལ་ལི་ཕྱོགས་ནས། དེ་ང་ཏང་དེ་བོ་མན་པ་མོ་ཧོ་ལ་ཀི་ལི་ནིག་ཟེར་ཏེ་མོ་ཧོ་ལེ་མོ་ཧོ་ལེ་ནང་ཀི་ལི་ནིག་བཏང་སྟེ་མི་ཀུན་ལ་ཕེ་སི་ལི་ཊིས་ཡོད་ཀྱག། དེ་ནས་དེ་བོ་མན་པ་ང་ཏང་ཌེ་ཝེ་ལོབ་མེན་ནི་ཁ་སྐད་ཌེ་ཝེ་ལོབ་མེན་ནི་ནང་ཌེ་ཝེ་ལོབ་མེན་ནི་ནང་དག་ས་ང་ཏང་ངས་ཡུལ་བཞིན་དག་ས་ང་ཏང་གླེ་ནང་པྲོ་ཇེཀ་ཆེན་མོ་ལོ་10 12ན་ཕར་ལ་འགྲུལ་ཏེ་ནོག། གའོ་ངེད་ཅག་ཚང་མ་རྒྱུས་ཡིན་ནོག། ང་ཏང་སི་ཝ་རེཇ་སིས་ཊམ་ཟེར་ཏེ་ཅོ། སི་ཝ་རེཇ་སིས་ཊམ་པེ་ང་ཏང་པུ་ར་ལམ་ཚང་མ་བྲུས། ཁ་ཏ་ཨི་ཙམ་མང་པོ་ཕིངས། དག་ས་ང་ཏང་ལམ་ཚང་མའི་ཀ་ཁ་ཏ་མང་པོ་དེ་ཊེ་ཕིག་ཁོ་རང་འགྲུལ་ཅེས་ལ་དཀགས་པོ་ཆ་རུག་པ། མི་མང་པོ་དེ་ཀ་ང་ཡོང་ཚོར་ཏེ་ཨེག་སི་ཌེན་ནང་ཆ་རུག་ལོ་མཚན་ལ་འགྲུལ་ན་ཅིག། དེ་ང་ཏང་ཨི་པྲོ་ཇེཀ་པོ་ནམ་འགྲུབ་ཅེན་ང་ཅང་ཧ་གོ་མི་རག། ཤ་ཡད་ལ་དྭགས་སི་ཨེཌ་མི་ནིས་ཊྲེ་ཤན་ནང་པབ་ལིག་གང་ཧ་གོ་ཏེ་འགྲོ། ཨི་པྲོ་ཇེཀ་པོ་ཅི་ཡིན། ཨི་ཟུག་པྲོ་ཇེཀ་མན་པ་པྲོ་ཇེཀ་ཀུན་ཅོ་ན་བདེ་མོ་ཅོས་ཏེ་ཌེ་ཝེ་ལོབ་མེན་རྒྱལ་ལ་ཀོ་ལི་ཊི་བོ། དེ་ནས་ཕུགས་སོབ་དེ་ན་ཟ་མ་བཅུག་ག། དེ་བོ་ཅོས་པ་ང་ཏང་ཌེ་ཝེ་ལོབ་མེན་རྒྱལ་ལ་ཆ་ཅེས་ནོག། དག་ས་ང་ཏང་ཨི་སི་ཝ་རེཇ་སིས་ཊམ་པོ་ལོ་12ན་ངེད་ཅག་ཚང་མ་མཁྱེན་མཁྱེན་པ་ནོག། 12ན་ཕར་ལ་འགྲུལ་ལ་ནོག། གླེ་གང་པོ་ཁྱེར་ཏེ་ན་ང་ཏང་ལོ་བཞི་ལྔའི་ཀ་མ་ན་ཐལ་བའི་ནང་བཏུམས་སེ་བོར། ཇིས་ཀ་བའི་བཞག་སྟེ་ང་ཏང་མི་ཀུན་ལ་སི་ཡ་དི་ཀ་ཙམ་ཞིག་ཨ་སར་སོང་ཀྱག། མི་ཀུན་ལ་མུ་མེན་ཊི་ཀ་ཙམ་ཞིག་ཨ་སར་སོང་ཀྱག། དེ་བོ་མན་པ་ང་ཏང་ཨི་ཀ་ཊུ་རི་ཛམ་ང་ཏང་ལ་དྭགས་པ་ཊུ་རི་སི་ཀ་ཌི་པེན་ཌ་ཡོད་ཀ་ནི་ཇ་ག་གི་ནོག། དེ་ནས་ཊུ་རི་ཛམ་ཙམ་ཞིག་ཨེ་ཕེཀ་སོང་ཀྱག། ང་ཏང་ལ་དྭགས་པོ་དེ་ཕི་ཡང་ངས་ཡུལ་ཞུ་ཅེན་གི་ཌེ་ཝེ་ལོབ་མེན་ཊི་ཀ་ང་ཡ་མ་ཕོ་ཀས་རྒྱལ་ལ་ཅོ་ཅེན། དེ་ནས་ཀ་རབ་ཤན་ཨེ་ཇུ་ཀེ་ཤན་དེ་བོ་མན་པ་ཧེལ་ཐ་ཕེ་སི་ལི་ཊི་དེ་ཚང་མའི་ཀ་ང་ཡ་ཅི་ག་ཅོ་ཅེན། དེ་ནས་ང་ཡ་ཡོང་རེ་བ་རག། མི་ཚང་མས་ཨམ་ཨ་དམི་པར་ཊི་ཡོང་ཅེས་པའི་ཀ་ཁོང་མ་ཐད་པོ་འདུག། དེ་ནས་ཁོང་ནི་ཟེར་འདུག་ང་ཏང་ཨི་པར་ཊི་གཉིས་ཀའི་རྒྱལ་ལེགས་མ་ཅོས། དེ་ནས་ཨམ་ཨ་དམི་པར་ཊི་ཡོང་ན་ལས་རྒྱལ་ལ་ཅོ་ཅེས་སི་ཁོང་རེ་བ་ཧྲན་ཏེ་འདུག། དེ་ནས་ང་ཡོང་ངུ་མེད་རག། ཐོ་རེ་ང་ཨེ་ལེག་ཤན་ནི་ནང་མི་ཚང་མས་དེ་ནས་ཨམ་ཨ་དམི་པར་ཊི་ཡ་སཔོར་ཊ་ཅོ་ཨིན། ཅི་ཟེར་ན་ང་ཡ་ན་མཉམ་པོ་མི་མང་པོ་མི་རྒྱལ་ལ་རྒྱལ་ལ་མང་པོ་ཐུག་སེ་ཡོད། དེ་བོ་མན་པ་ཁ་སྐར་གཞོན་ནུ་ཚང་མ་ང་ཡ་ན་མཉམ་པོ་པུ་ར་ང་ཨམ་ཨ་དམི་པར་ཊི་ནང་ཐུག་སེ་ཁོང་ནི་ལས་མ་ན་རྒྱལ་ལ་གི་ཅོ་པར་ཊི་ཐོག། ལགས་སོ་ཐུགས་རྗེ་ཆེ།